ཏུག་ཤི་ཆ་ན། ཨེ་ཀི་ཆ་ན་ཀ་ཏོ་ཡང་ང་ཏང་ཚང་མ་ཅིག་ཞུ་ང་ཏང་100%་རེ་བ་རག་དེ་རིང་ང་ཏང་ལག་པའི་ནང་ང་མདང་ཚུགས་པ་ང་ཏང་མུ་ནིའུ་ག་བེར་ག་ཏང་ཙོགས་ཤིག་ཡོད་དེ་ནི་ཡ་ལེ། དེ་རིང་ང་ཏང་གཅིག་ན་གཅིག་ལག་པའི་ནང་སྟན་ཅེས་ཤིག་ལེབ། དེ་བཞག་སྟེ་ང་ཏང་དེ་སྤེ་ར་རྒན་ལ་བཏང་ཅེས་སེ་ང་ཏང་སྟིང་མ་ཞིག་ཡུག་ཆ་ན་ང་ཏང་སྤེ་ར་ཉིལ་ད་པོ་ང་ཏང་ཤུགས་ཆ་ན་མཉམ་པོ་བཏང་ཅེས་སེ་ང་ཏང་དབང་ཆ་ཞིག་ལེབ་ཡ་ལེ། གལ་ཏེ་ངའི་བསམ་པ་ལ་ང་ཏང་ཚང་མ་ཏུག་ཤི་མི་ས་དེ་ཚང་མ་ལ་ཇུ་ཞུ། ད་ཅི་ང་ཡི་ཕྱོགས་ན་ཟུག་སྐྱོད་དེ་ཡོད་ན་ངེད་ཅག་ཚང་མས་ཐུགས་རྗེ་ཆེ་ཞུ་ནས་ཡ་ཤོད་ད་ལེ། ཞུ་ཞུ་དེ་ནས་ང་ཏང་རེ་བ་ཅན་མགྱོགས་ས་མགྱོགས་སེ་མགྱོགས་ན་མགྱོགས་སེ་ང་ཏང་མགྱོགས་ན་མགྱོགས་ས་ང་ཏང་བིང་ཅེས་སེ་ཀོ་ཤིས་ཅོ་ནས་ཡ་ཁྲིག་མེད་ར་ལེ། དེ་ན་ཚོགས་ལ་ང་ཏང་ཡ་ལེ། དག་ས་ཡི་མེ་ཌི་ཀལ་པ་ཁོང་ཡ་ལེ་ང་ཏང་ལུས་ཆ་རག་པ་ཡ་ད་ལེ། མེ་ཌི་ཀལ་པ་ང་ཐུགས་རྗེ་ཆེ་ཞུ་ཙམ་ང་ཏང་ཚང་མ་ཟུག་ཟེར་ཏེ་རོགས་རམ་མཛད་ང་ཏང་ཚང་མ་ཐུགས་རྗེ་ཆེ། དག་ས་ཁོང་བཞུགས་ཏེ་མེད་རག་དེ་ན་ང་ཏང་དགོན་བདག་གི་པོ་ས་ཟེར་ཡ་ལེ། ཨ་བོ་ཅང་ཐུགས་རྗེ་ཆེ་ཡ་ལེ། མེ་ཌི་ཀལ་པ་ང་ཏང་ཚང་མའི་ཕྱོགས་ནས་ཐུགས་རྗེ་ཆེ། དེ་ནས་ཀ་ཁི་ཏང་ཚང་མའི་སང་དེ་རིང་ང་ཏང་ཡིན་ན་སག་སེས་ཕུལ་སོང་སྟེ་ཡོད་ན་ང་ཏང་ཚང་མ་ཡི་དྷར་ནེ་ཀ་འདུག་བཅུག་མཁན་པོ་ཨེཌ་མི་ནིས་ཊྲེ་ཤན་པུ་ལིས་ང་ཏང་SP་སོགས་པའི་DC་སོགས་པའི་ཁོང་ཚང་མ་ལ་ང་ཏང་ཚང་མའི་ཕྱོགས་ནས་རང་ཉིད་ཚང་མ་ཚོགས་ཏེ་ཐུགས་རྗེ་ཆེ་ཞུ། དེ་རིང་ཁོང་ངི་སར་མ་བཏང་པིན་ན་ང་ཏང་ཚང་མ་ཡི་ཀ་འཛོམས་ཡིན་ན་མི་འཛོམས་ཟེར་མཁན་པོ་ཀོན་ཕིའུ་ཞན་ཡོད་དེ་ཕིའ་ང་ཏང་ཚང་མའི་ཕྱོགས་ནས་སྙིང་ཐག་པ་ནས་ཐུགས་རྗེ་ཆེ་ཞུ་ནས་ལེ། བ་ཀི་ང་ཏང་དེ་རིང་ཕའིལ་ཅིག་རེབ་ཏེ་ནོག་ད་ཁོང་ངི་མན་ཌེ་ཊུས་ཌེ་ང་མཉམ་པོ་སོང་མོལ་ཏེ་ནོག་ང་ཏང་མཉམ་པོ་ཡང་ཅིག་ཅིག་ཞུ་ཅེས་ཟེར་ནོག་ང་ཏང་ཕའིབ་སྟེ་ཇུ་ཇུ་ག་ལེ། ད་ག་ལེ་ཇུ་ཇུ་ག་ལེ། ཤོད་ད་ལེ་ཡ་ལེ། དེ་ནས་ནེ་ཀ་ནེ་ཡ་ལེ་ངས་ད་མང་པོ་ཞིག་མི་ཟེར། དག་ས་ནི་ཨེ་ནར་ཇི་ཡོང་བཅུག་ཟེར་ཟེར་སྤིན་ཡ་ལེ་ཤོད་ད། ཤོད་པ་ཙམ་མང་པོ་ཞིག་མི་ཟེར། དེ་ནས་ཁྱེད་དེ་ནང་ཐོ་རེ་ང་ཀ་ངའི་ལྡི་ལི་ཡ་སོང་སྟེ་ཅི་ཆ་ནང་ང་ཏང་ན་གུ་རུབ་ཡོད་ཀྱག་དེ་གུ་རུབ་ངའི་ཤེར་ཅོན། ཏན་ཏན་ལ་དེའོ་ཡང་ང་ཞ་ཚང་མ་ཡང་དེའོ་མའོ་ལེ་ཡ་ཙ་པིག་ང་ཏང་སི་ཊེ་སབ་ཇེཀ་ཅིག་ཅོ་ན་གོར་ཇིག་ཆ་ནོག་དེའོ་ང་ཏང་ཚང་མ་ཧ་གོ་རང་རང་རྒྱལ་ལ་སྤེ་ར་མ་མ་ཚ་ལ་ཡ་ལེ་གོར་ཇིག་ཆ་ནོག་ཨིན་ནང་ཆ་ཅེས་ཤིག་མ་ཆ་སྟིང་མ་ཆ་ན་ཡང་ང་ཏང་སྤེ་ར་ནོག་ང་ཏང་དེ་རིང་ཙམ་ཞིག་གྲུབ་ན་ང་ཏང་ཁོང་ཨེཌ་མི་ནིས་ཊྲེ་ཤན་ན་ང་ཏང་ཀོན་སལ་ཚང་མ་ལ་ང་ཏང་ཚང་མ་ཞུ་ནས་ཐུགས་རྗེ་ཆེ་ན་ངས་པོ་ངས་ཞུ་ཁྲིག་མེད་ར་ལེ་ཡ་ཞུ་ནས་ཞུ།